मत पूरा पानी पकेबू उठिया बोले माई की ना गणिबू से पुणी माई हाथी गंती। अरे कौन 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 अरे नई रे पड़ी भालू तो माई प्रबल गलु हे कौन कहलु मो माई पर प्रबल गलु सुनु फुटुका को ताल फुटुका तो माई पर गलुआ कथा बहुत चढ़ू देख देख नुनी धर आज 9टा हेज बोली सोई पड़ू जदी 11टा की 12टा हे जाता तो पैंट बजे देखा ये तो सोई तो गला ना हम कोन बसी रे चल हम की समय पर देखो तो मो बापा कलिकता रांची फुटाई देनी खाए के ना सोचिया मो बापा को गाँव रांची मो बापा दुबई रांची टूड़ी दी देखिया चल देखिया कार के जोर फुटी चल आउ माने एई नै पाई जाई बाण मु आगे पाई छी एथर मु फुटेई बाण को माइले जमा बाण वहां पर दुबई रन दिला मु एला पाई न मु नानी वहां पर तो दुबई रो ले मो बाण कांगे मु पाई तो मु पाई छी मातु बाण दे तळु मारे मो बहु कोन जाउची रो जाउची मो बहु कोन जाउची मो बहु कोन कौन होला तो माला के को माला चल दिया का एते सास सत्य समय लगा मालती घर भारी किया अल कौन होला के बाबती तेल सजाई ना नुन सजाई बा तेल नुन बाल रा मो पुआ को खराब कथा करी कि गाली गुलत करी दी कौन होला मो पुआ तो पुआ को खराब भाषा रे इंगित करी गाली गुलत कर ओरे गला धना ए धना जल्दी घर भारी किया कौन है लगला ए तो का तू कौन से रेवती पुआ को खराब भाषा रे इंगित करी गाली गुलत करछु ना ला मां मु ता किछ कहनी मु ना मु खाली कहि देई छी मो पुआ तो खाली मार दे आ कौन कहि छी मो पुआ तो खाली मार दूती आ कौन कहि छी मार मार मते से मारी तू कौन हला मो पुआ से मारी से मिछु कहू छी मु ता मारे नी बुझला पत्थर उड़त ना से पत्थर आनी के तळाडू छिच मो पुआ के संस्कार देखो खाली के तळाडू छच्ची दे आ कौन कहि छी मार मार ये ना तो कामुड़ जाई छी कामुड़ जाई छी कौन हला मम्मा तू ता पुआ को कामुड़ देलु ना ये माला तो केबे उन्ना सही देखिलु ना पति देखिलु मो पुआ तो पुआ मु किछ कहिली मो पुआ तो पुआ माथि तथापि मु किछ कहली मो पुआ तो पुआ को तोड़ा आडू छेची दे तथापि मु किछ कहली किंतु मो पुआ तो पुआ को कामुड़ी देला ये मारती केबे अन्याय सही पारिबनी देखिलु तो तोरे आगर को बोहे माई एबे तू तो बाटा जा ओ नो दुई घंटा परे ए हे ये बाप पुओ दी जना गो ये काली पूजा टारे की भोतरा डाली
କରୁଛନ୍ତି କି ଗନ୍ଧ କରିବୁ ତ କରିବୁ ଏଭଳିଆ କାଳିଆ ଭୟଟା କରିବୁ ମାନେ ଲୁଗା ଧୋଇ ଧୋଇ ମରିବୁ ମୁଁ ଭାବିଥିଲି ୱାସିଂ ମେସିନରେ ଲୁଗା ଧୋଇ ଦେଖିଲା ବେଳକୁ ଟିବଲ ମୁଳରେ ଲୁଗା ଧୋଇ ମୋ ଗାଣ୍ଡିକୁ ଚାଲିଲାଣି ବଥା ଜନମ ଦୋଷ ପରମ ଦୋଷ ସମୟ ଦୋଷ ଆହା କି ଦୃଶ୍ୟ ଯେମିତି କହିବୁ ସମୁଦ୍ରର ଗୋଟେ ମାଇ ହାତୀ ପାଣି ପିଉଛି କଣ ହେଲା ନା ମତେ କହିବୁ ମାଇ ହାତୀ ଠ ଠା କରିକି ବାଣ ଫୁଟୁଛି ତ ଘଇଟା ବାଲା ଖତର ମୁତି ଦଉଛି ଆଲୋ କଣ କହିଲୁ ମୋ ଘଇଟା ଖଟୁ ଗଲା ବେଳୁ ମୁତି ପକଉଛି ନ ଦେଖିଲା ଲୋକ ଦେଖ କଇଁଚ କାଢିଛି ଦେଖ ଆଲୋ ତୋ ଘଇଟା ବାଲା ଖଟୁ ଗଲା ବେଳୁ ହେଇଯାଉଛି ଜୋକ ଲୋ କଣ କହିଲୁ ଲୋ ଆଲୋ ଏମିତି ଗୋଟେ ଗୁଙ୍ଗିଣା କଣ ଶୁଭିଲା କିଲୋ ଆଲୋ ତୁ ଗୋଟେ ମତେ ମାନିଲ ଲୋ ଏମିତି କଣ ଶୁଭୁଥିଲ ଆଲୋ ଆମ ଦେହଟା କଣ ଢୋଲ ହେଇଗଲା କି ମାଳତୀ ସେଠି କଣ ଗୋଟେ ଢୋଲ ବାଜୁଥିଲା ଆମେ ଆଜି ଝଗଡା ଲାଗୁଛନ୍ତି ସିଏ କଣ ସେଠି ଢୋଲ ବଜେଇଛି ଚାଲି ଦେଖିଆ ଆମେ ଦି ଯା ଏଠି ଆମେ ଏଠି ମାଧବ ଲାଗୁଛୁ ତୁ ଏଠି ବସି ଢୋଲ ବାଜୁଛୁ ଆଗକୁ ଦେଖନ୍ତୁ ପାଳଟା ତ ଲଙ୍କା ଲଙ୍କା ପେଟ ହେଲାଣି ଖାଇ ତ ମୁହଁଟା ଦେଖିଲା ଆଉ ଇଚ୍ଛା ହଉଛି ନା ଭୁଲ ଇଲୋ ମାଇକିନା କଣ ହେଲା କି ଜମା ଜାଣିନି ଆଜି କଣ ହେଇଛି ଆଜି କଣ ମୁଁ ଜମା ଜାଣିନି ଆଜି ପରା ଦୀପାବଳି କାଇଁ ଖାଡି କାଇଁ ମିଠା କାଇଁ ବାଣ କାଇଁ କାଇଁ କଣ କାଇଁ ଘର କାଇଁ କିଛି ନାହିଁ ମଲ୍ଲିକ ବଣ କିଛି କହିନି ମୁଁ ଖାଲି କହିଲି ଲେଟ୍ ହେଲାନି ତୁ ବେଗଟା ଦେ ଯାଉଛି ବାଣ ନେଇକି ଆସେ ଆଉ ଖାଡ଼ି ଖାଡ଼ି ସବୁ ନେଇକି ଆସେ ହେଲା ଏବେ କହିଛୁ ହଁ ଦେ ଦେ ଆରେ ମେନା କୋଉ ଗଛର ତିନିଟା କେନା ତମ ବାଳଟା ଜଣା କଣ କହିଲୁ ନା ଲୋ ଯୋଉ ଉଲ ଉଲ ସେଇଟା ସେ ଉଲ କଥା ଛାଡ ମାଳତୀ ଘର ଗଲାନି ବାଣ ପାଇଁ ଆମର ବାଣ କାଇଁ ବେଗଟା ଆଣିଲୁ ବେଗଟା ବାଣ ଆଣି ସାଇଲା ପରେ ରେବତୀ ମାଳତୀ ମାଳତୀ দেখ তো হইতে আজি তো পাই কোন আনিছি সুনু ফুটুকা ঠারু আরম্ভ করি তাই বম পর্যন্ত আনিছি ମୁଁ କଣ ମାନିଛି ଦେଖୁଛୁ ସିଗାରେଟ ବାଣ ପାଖରୁ ଆରମ୍ଭ କରି ଗ୍ୟାସ ଟାଙ୍କି ଆଣିଛି ଫୁଟେଇ ଦେବି ଭଇତା ମାଇକ ଘର ସବୁ ଉଠିଯିବେ ତୁ ଆମ ଭଇତା ମାଇପ ଦି ଜଣକୁ ଉଠେଇ ଦେବୁ ତୋର ରେଡିଓ ସାସ୍ ଦେଖିବୁ ଏଠି ଦେଖିବୁ ଥାଉ ତ ଦେଖିବା ସେତିକି ଥାଉ ଆଜି ମୁଁ ଦେଖିବି ଆଜି ବାଣ ପିଟିଲେ କାর କେତେ ଜୋର ଫୁଟୁଛି ହଁ ହଁ ଦେଖିବା ଏ ଧପ ଧପି ଦେଖା ଆଜି ତୋର କରାମତ देख लो देख रे बदे देख गोटे धप धपटे आणिकी आम मागर केमती धप किना बंद करदेले मो पाखर गोटे परमाणु बोमा अछि ताको ऊपर जदी पकै देना भइता माइप दी जणा उडी जिवे गलु गलु से दीपटा कोठी अछि आनलु ए नगाने लइलो से कोन मते परमाणु बोमा देखले तू हम गलु से क्षेपणास्त्रटा आनिबु ता कथा अछि बुझु परमाणु बोमा तुम ऊपर पकै उठै दउ दीपटा रे मना करूचे नोनी धरକୁ फुटाना फुटाई देला मोर सब छेली हे जाई मोरा कोन आपलो आपा देखो मो बारटा फाटलानी कौन है चल
ବାପା ପରା 10 ବର୍ଷ ହବ ବରଯାତ୍ରୀରେ ବାଣ ଫୁଟେ ଫୁଟେ କି ଏ ହାତ ଗୋଡ ତାର କିଛି ନାହିଁ ଇଏ ହାତ ନୁହେଁ ରେ ଇଏ ସବୁ ବାରୁଦ ଗୁଳା ତୋ ବାପାର ଇଏ ସବୁ ବାରୁଦ ଗୁଳା ଆରେ ତୁ ଜାଣିନୁ ତୋ ବାପା ବହୁତ ବଡ ଟେଣ୍ଟ ବାଲା टैलेंट वाला ଆରେ ହଁ ହଁ ସେଇ ଏକା କଥା ତୁ କଣ ତୋ ବାପାକୁ ମୂର୍ଖ ବୋଲି ଭାବୁଛୁ ଭାଇ ଭାଇ ତୋର କିଛି ହେଇନି ତ ନା ରେ କିଛି ହେଇନାହିଁ ଖାଲି କାଣ୍ଡରେ ଗୋଟେ କଣ୍ଟା ବାପ କଥା ମନେ ନାହିଁ सिगरेट बाण जिए फुटाए गाँ छकरे दुकान करे ताल फटका जातिर पिता गाँ गाँ रे ताको ही खोजा सिगरेट बाण बारूद खुली ता गांडी रे निया लगाई इलो इलो फाटला फाटला अरे धन बाण फाटिनी मोर फाटिगला ସନ୍ଧ୍ୟା ବେଳ ଟାଇମ୍। ଆଲୋ ଅପା ଏବେ ତ ଆମର ସବୁ ଠିକ୍ ଠାକ୍ ଯାଉ ଜଲ୍ଦି ନନାଙ୍କୁ ଛାଡ଼ିତେ ଜାଣିବେ ଭାରି ଗୋପନା ଦିଅ ହଉ ହଉ ମୁଁ ଯାଉଛି ରହ ତମେ ଦି ଭାଇ ବାଣ ଫୁଟାଉଛ ଯାଉନ ଶୀଘ୍ର ଖାଡ଼ି ଜାଳିବ ହଁ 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 ଯାଉଛି ଯାଉଛି ର ନୁନି ଧର ଏ ନୁନି ଧର କଣ ହେଲା କି ଭାଇ ଇଏ ହାତ ନୁହେଁ ରେ ଇଏ ହଉଛି ବାରୁଦର ଗୋଳା ଗୋଟେ ଚାକୁଡ଼ା ଦେବି ରେ ଗୋଟେ ପାଣି ପିଇଯିବୁ ଆଉ ଠୁପେ ମୁତି ପକେଇବୁ ସେଠି ବୋଉ ମାକୁ ଭୋକ ଲାଗିଲାଣି ଚାଲ ଯିବା ଖାଡ଼ି ଜାଳିବା ଚାଲ ବୋଲ ବୋଲ ହୋ ଅନ୍ଧାରରେ ଆସ ଆଲୁଅରେ ଯ ବଡ ବଡୁଆ ହଉ ଆଣ୍ଠେଇ ଆଣ୍ଠେଇ ଆସିବ ପେଟେଇ ପେଟେଇ ଯାଅ ଚାଲ ଖାଇବା ଲେନି ଖାଇବା ଆଚ୍ଛା ମତେ ବାଜରେ ଭୋକ ଲାଗି ଭାଇ ସତରେ ଆସିଗଲେ ନା କଣ ଲୋ କିଏ ରେ ଆରେ ବଡ ବଡୁଆ ମାନେ ସତରେ ଆସିଗଲେ ତ ଆରେ ଚାଲେ ରେ ପକା ବାଣ ଅଛି ଆରେ ହଁ ରେ ଏ ନେ আমি বড়টা খাইবি ভাই কোন দৌড়ি খাইলেনি ভাই তু কোন আসছো এটি আরে ମୋ ମାଇକିନା ପରା ଖାଲି ବାଣ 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 ହିଁ ଆଣ କହିଲା হেই ମୋ ମାଇକିନା ଖାଲି ଫଟକା ଫଟକା ତାଳ ଫଟକା ଦରକାର କଣ କରିବୁ ଲାଷ୍ଟକୁ ସେଇ ନିଆଁ ପାଖକୁ ଆସିବାକୁ ପଡୁଛି ହଉ ଆଜି ଆଜି କେତେ ନବା लो देख लो से बुढ़ा बुढ़ी बसछ ना कोन ଆରେ ହଁ ରେ ବାଣ ପଡିଥିଲା ରେ ସେ ଫୁଟିବ ରେ तो से फुटिया था कोन तू आके नहीं आ नोना माइक ना मारी के फटे देबे ଆରେ ହଁ ନେ तो जा देले देले ए पद खाइबु झाडा होउची ଏତେ ତ ଦେଲେ ଦେଲେ ଆମର ପୁରା ଫଟେଇ ଦେବେ फुटी गला बाण फाटी गला गांडी କୁଆଡେ ଗଲେ ରେ ସବୁ ଉଠେଇବେ ପରା ଆମର ମାଲା ହାଣ୍ଡେ अरे सेदिन तो मर गेले चल ताकू नै जिबा ହଁ ଚାଲ